မမိတ်ဆွေများဒီနေ့အဘိဓမ္မာရိုးရိုးပထမဆင်းစိတ်ပိုင်းဇယာနီးဆိုရိုးကိုစက်ပြီးပူဇော်ပါမယ်ရှင်ပြီးခဲ့တဲ့ပတ်ကကာမစိတ်54ပါးအထိပူဇော်ခဲ့ပြီးပါပြီပြန်နှွေတဲ့အနေနဲ့ကျမတို့အတူတူပူဇော်ရအောင်ပါရှင်ခေါင်းစဉ်ကနေစပြီးတော့ပူဇော်ပါမယ်စိတ်ပိုင်းစေပိုင်နှင့်ဝေဒနာသင်္ခဟစေစေတသိက်ယုံနေခံပေါင်းပရမတ္ထတရား၄ပါးစေအမိလောဘမှုစေ၈ပါးဒေါသမှုစေ၂ပါးမောဟမှုစေ၂ပါးပေါင်းအာကုသိုလ်စေ၁၂ပါးအာကုတလာဝိဘစိတ်ခွနဲ့ပါအာဟေကုတလာဝိဘစိတ်ရှိပါအာဟေကရိယာစိတ်၃ပါးဘောင်းအာဟေစိတ်၁၈ပါးအာကုသိုလ်စိတ်၁၂ပါးအာဟေစိတ်၁၈ပါးဘောင်းအာတောပနာစိတ်၃၀ပါးမဟာကုသိုလ်စိတ်၁၀ပါးမဟာဝိဘစိတ်၈ပါးမဟာကရိယာစိတ်၈ပါးဘောင်းကာမတောပနာစိတ်24ပါးအာတောပနာစိတ်30ပါးကာမတောပနာစိတ်24ပါးဘောင်းကာမစိတ်54ပါးတဏီကာမဝဆရာစိတ်54ပါးဒီနေ့ဆိုရိုးအသေးတက်ပါမယ်ရှင်။ကျွန်မအရင်ပူဇော်ပြပါမယ်။ရူပဝဆရကုသိုလ်စိတ်၅ပါး లై ပါတွေ့ပါတယ်။ဆက်ပြီးတော့ပူဇော်ပါမယ်။ရူပဝဆရဝိဘစိတ်၅ပါး లై ပါလေးတွေ့တယ်ဆက်ပူဇော်ပါမယ်။ရူပဝဆရကုသိုလ်ကရိယာစိတ်၅ပါး။မြေမဲ line 2ပိတ်သွားပြီဖြစ်တဲ့အတွက်ကံလန်ဖြဲအလျားလိုက်ပေါင်းပါမယ်ရှင်။ဘောင်းရူပဝဆရာစိတ်15ပါးရူပဝဆရာကိုပူဇော်တဲ့နေရာမှာလေယူပါဝဆရာလို့မပူဇော်ပါဘူးရှင်။ပါဠိမှာရာခေါင်းတွေ့ရင်ရှာလေးလိုက်ပြီးတော့ရူပဝဆရာလို့ပူဇော်ရပါမယ်ဓမ္မမိတ်ဆိုလို့ပူဇော်ကြည့်ပါရှင်ပူဇော်ကြည့်ပါရှင်ရူပဝဆရာရူပဝဆရာဝိဘစိတ်၅ပါရူပဝဆရာကရိယာစိတ်၅ပါဘောင်းရူပဝဆရာစိတ်15ပါနောက်တစ်ခါပူဇော်ပေးပါဦးရှင်ရူပဝဆရာကုသိုလ်စိတ်၅ပါးရူပဝဆရာဝိဘစိတ်၅ပါးရူပဝဆရာကရိယာစိတ်၅ပါးဘောင်းရူပဝဆရာစိတ်15ပါးနောက်တစ်ခါပူဇော်ပါဦးမယ်ရှင်ရူပဝဆရာကုသိုလ်စိတ်၅ပါးရူပဝဆရာဝိဘစိတ်၅ပါးဘာရူပဝဆရာစိတ်15ပါးမြေမဲလိုင်းအထူဟာဆက်ပြီးတော့မပိတ်ပါဘူးဆရာတော်ဘုရားရဲ့သဘောကနောက်တစ်ဖြတ်ကိုဆက်ပြီးတော့ပူဇော်ရမှာဖြစ်ပါတယ်နောက်တစ်ဖြတ်ကိုကျွန်တော်တို့ကြည့်ပါမယ်ရှင်အရင်ကျွန်မအရင်ပူဇော်ပြပါမယ်အရူပဝဆရာကုသိုလ်စိတ်4ပါးလိုင်းပါတွေ့တယ်ဆက်ပူဇော်ပါမယ်ရှင်အရူပဝဆရာဝိဘစိတ်4ပါးလိုင်းပါတွေ့တယ်ဆက်ပူဇော်ပါမယ်အရူပဝဆရာကရိယာစိတ်4ပါးလာမြင်အမဲလိုင်းထူပိတ်သွားပြီဖြစ်တဲ့အတွက်ကလန့်ဖြဲအလျားလိုက်ပေါင်းပါမယ်ရှင်ဘောင်းအရူပဝဆရာစိတ်12ပါးဓမ္မမိတ်ဆွေတို့နဲ့အတူတူပူဇော်ကြည့်ပါမယ်ရှင်အရူပဝဆရာကုသိုလ်စိတ်4ပါးအရူပဝဆရာဝိဘစိတ်4ပါးအရူပဝဆရာကရိယာစိတ်4ပါးအ
ဘောင်းအရူပဝစရာစိတ်ဆက်နဲ့ပါနောက်တစ်ခါပူဇော်ပေးပါဦးရှင်အရူပဝစရာကုသိုလ်စိတ်လေးပါအရူပဝစရာဝိပဿစိတ်လေးပါအရူပဝစရာကရိယာစိတ်လေးပါဘောင်းအရူပဝစရာစိတ်ဆက်နဲ့ပါမြင်းအမဲလိုင်းထူဟာစပိတ်ပါတယ်အပေါ်မော့ကြည့်လိုက်တဲ့ခါမှာ28ပါးဆိုတာတွေ့ပါတယ်28ပါးကရူပါဝစရာစိတ်15ပါးနဲ့အရူပါဝစရာစိတ်12ပါးကိုပေါင်းလိုက်တဲ့ခါမှာ15ပေါင်း28ပါးဘာစိတ်လဲကျွန်မတို့ကြည့်ပါမယ်စိတ်အမီအတွေ့တွေ့ပါတယ်မဟာဂုံးစိတ်28ပါးကျွန်မတို့ခေါပူဇော်ပြပါမယ်ရှင်ရူပါဝစရာစိတ်15ပါအရူပါဝစရာစိတ်12ပါဘောင်းမဟာဂုံးစိတ်28ပါဓမ္မမိတ်ဆွေတို့နဲ့အတူတူပူဇော်ပါမယ်ရှင်ရူပါဝစရာစိတ်15ပါအရူပါဝစရာစိတ်12ပါပေါင်းမဟာဂုံးစိတ်28ပါနောက်တစ်ခါပူဇော်ပေးပါဦးရှင်ရူပါဝစရာစိတ်15ပါအရူပါဝစရာစိတ်12ပါပေါင်းမဟာဂုံးစိတ်28ပါညီအမေလိုင်းထူဟာဒီနေရာလေးမှာပြတ်သွားပါတယ်ဆက်ကြည့်လိုက်တဲ့အခါမှာမြင်းမဲစက်ပိတ်သွားတာစပိတ်ပါတယ်မြင်းမဲရဲ့အပေါ်ကိုမော့ကြည့်လိုက်တော့လောကီစိတ်81ပါးကိုတွေ့ပါတယ်လိုက်အမဲစပိတ်တဲ့အတွဲကျမတို့အရင်ကပူဇော်ထားတဲ့ကာမစိတ်54ပါးနဲ့အခုပူဇော်ထားတဲ့မဟာဂုံးစိတ်28ပါးကိုပေါင်းရမှာဖြစ်ပါတယ်54နဲ့28ပေါင်းတော့81လောကီစိတ်81ပါးကျမအရင်ပူဇော်ပြပါမယ်ရှင်ကာမစိတ်54ပါမဟာဂုံးစိတ်28ပါဘောင်းလောကီစိတ်81ပါဓမ္မမိတ်ဆွေတို့ပူဇော်ကြည့်ပါရှင်ကာမစိတ်54ပါမဟာဂုံးစိတ်28ပါဘောင်းလောကီစိတ်81ပါကျမတို့ဒီရူပါဝစရာကုသိုလ်စိတ်ကနေပြီးတော့လောကီစိတ်81ပါးအထိတစ်ခေါက်အတူတူပူဇော်ပါမယ်ရှင်ရူပါဝစရာကုသိုလ်စိတ်5ပါးရူပါဝစရာဝိပဿနာစိတ်5ပါးရူပါဝစရာကရိယာစိတ်5ပါးဘောင်းရူပါဝစရာစိတ်15ပါးအရူပါဝစရာကုသိုလ်စိတ်4ပါအရူပါဝစရာဝိပဿနာစိတ်4ပါအရူပါဝစရာကရိယာစိတ်4ပါဘောင်းအရူပါဝစရာစိတ်12ပါရူပါဝစရာစိတ်15ပါအရူပဝစရာစိတ်12ပါဘောင်းမဟာဂုံးစိတ်28ပါကာမစိတ်54ပါမဟာဂုံးစိတ်28ပါဘောင်းလောကီစိတ်81ပါနောက်တစ်ဖြတ်ကြည့်ပါမယ်ရှင်နောက်ဇယားမှာကုတ်ကုဝင်းထဲမှာရှိတဲ့မက်ကလေးမက်ကိုခဏကြော်လိုက်ပါမယ်ကုတ်ကုကျင်းလေးဆိုတာတွေ့ပါတယ်ရှင်ကုတ်ကုကျင်းလေးဆိုတာကတော့လောကုတ္တရာကုသိုလ်စိတ်အကျဉ်းလေးပါဒီမှာစာလုံးပေါင်းလေးပါလောကုတ္တရာကုသိုလ်စိတ်အကျဉ်းလေးပါလိုင်းပါတွေ့တယ်စပ်ပူဇော်ပါမယ်ကုဝိကျင်းလေးဆိုတာတွေ့ပါတယ်ရှင်ကုဝိကျင်းလေးဆိုတာကတော့လောကုတ္တရာဝိပစိတ်အကျဉ်းလေးပါမြင်းအမဲကံလန်လိုင်းထူပိတ်သွားပြီဖြစ်တဲ့အတွက်အလျားလိုက်ကံလန်ဖြတ်ပေါင်းလိုက်ပါမယ်။မြင်းအမဲပိတ်တဲ့နေရာကိုမောကြည့်လိုက်တော့ကုတ်ချင်းရှစ်ဆိုတာကိုတွေ့ပါတယ်ရှင်။ကုတ်ချင်းရှစ်ဆိုတာကတော့လောကုတ္တရာစိတ်အချင်းရှစ်ပါ။ကျွန်မတစ်ခေါက်ပူဇော်ပြပါမယ်ရှင်။
Lokottara kudo say a chin leba. Lokottara vibha say a chin leba. Pao Lokottara say a chin shippa. The mommy said, don't have to do puzzle by machine. Lokottara kudo say a chin leba. Lokottara vibha say a chin leba.How long ago did I say a G ship bar? Ye mega, Sabido, Baba, she, ye me, ye bogo, modulator, say a G, she's a go bar, so I go to bar, eh? Say a G, she's a go bar, the log is a she's a the bargo, moody bido, long ago did I say a G ship bar, ne bow ye, say a G, she's a go bar.จะมาจะเข้าปูโซบยาบ่าวเมื่อเช้าลูกกอดรากูดูเซย์จินลีบาลูกกอดราวีเบเซย์จินลีบาพาวลูกกอดราเซย์จินชิบาลูกกีเซย์ชิสเดบ่าวมุติเมลูกกีเซย์ชิสเดบ่าลูกกอดราเซย์จินชิบาPao say a jin shi se go ba. The mama is here on a to do puzzle ba machine. Loko tara kudo say a jin le ba. Loko tara vibha say a jin le ba. Pao loko tara say a jin shi ba.Loki say she said her pa. Loko tara say a jin shi ba.Pao say a jin shi se go ba. Lokottara kudo say di. Me say ga Lokottara kudo say ne tu ba re. Po say ga Lokottara vibha say ne tu re atwe. Tani chamaro puzo bhao me shin. Tani me say a jin le ba. Po say a jin le ba.Pao Lokottara say a jin shi ba. Loki say she said her pa. Lokottara say a jin shi ba. Pao say a jin shi se go ba. Tani le go atudu puzo ba me shin. Tani me say a jin le ba. Po say a jin le ba.Pao Lokottara say a jin shi ba. Loki say she said her pa. Lokottara say a jin shi ba. Pao say a jin shi se go ba.จำารู้ดีรูปาวสระกุดูใจกันในวิโดใจจิตสักกูบาทีแต่เขาอัดรูปุจอยาออกมาเช่นรูปาวสระกุดูใจอาบะรูปาวสระวิเบใจอาบะรูปาวสระวิยาใจอาบะบารูปาวสระใจสังอาบะอรูปาวสระกุดูใจเลบะArupa vasara vibha say leba. Arupa vasara kriya say leba. Pao arupa vasara say sanepa. Rupa vasara say sangaba. Arupa vasara say sanepa. Pao mehko say nasakhanepa. Kama say ngase leba.Mehko say nasa kwanepa, pao loki say shisetepa, Lokottara kudo say achin leba, Lokottara vibha say achin leba, pao Lokottara say achin shippa, loki say shisetepa, Lokottara say achin shippa,Pao say a jin shi se go ba. Tani me say a jin le ba. Po say a jin le ba. Pao Lokottara say a jin shi ba. Loki say shi se de ba. Lokottara say a jin shi ba. Pao say a jin shi se go ba. Chamaru
Sayago, Asani, the cow, a do do puzo bame, she, cows, the anisa, you do puzo bame, say by ne, wait and I think, ha, say the day, yo, neighbor, bow, prema, leba, say, and ye, love the moose, say, shipa.Do the muse nepa, mohe muse nepa, pao agudo se sanepa, agudala webe se quanepa, ahe gudala webe se shippa, toma, pao ahe se sa shippa, agudo se sanepa, ahe se sa shippa,Pau atobra se toze ba. Maha kudo se shippa. Maha vibe se shippa. Maha kriya se shippa. Pau kama tobra se nesali ba. Atobra se toze ba. Kama tobra se nesali ba. Pau kama se ngasali ba.Tani kama wisra se nga se leba. Rupa wisra kudo se nga pa. Rupa wisra vibe se nga pa. Rupa wisra kriya se nga pa. Pao rupa wisra se sanga pa. Arupa wisra kudo se leba. Arupa wisra vibe se leba.Arupa wasra kriya se leba, pao arupa wasra se sanepa, rupa wasra se sangaba, arupa wasra se sanepa, pao mehko se nesekhanepa, kama se ngase leba, mehko se nesekhanepa, pao logi se shisethepa.Logotra kudo se achin leba. Logotra vibe se achin leba. Pao logotra se achin shippa. Logi se shisadeba. Logotra se achin shippa. Pao se achin shisakoba. Tani me se achin leba.Pao logotra se achin shippa. Logi se shisadeba. Logotra se achin shippa. Pao se achin shisakoba. Mamma is with me. Paramatta de yabana pashi badaleshi. Paramatta de ya leba go buzo biabashi.ကျမကစိတ်အမြည်ပြောမယ်ဓမ္မမိတ်ဆွေတို့ကပါဠိပဲပြောပြပါနော်လောဘမှုစိတ်ရှိပါဒေါသမှုစိတ်နက်ပါမောဟမှုစိတ်နက်ပါဘောင်းအာကုသိုလ်စိတ်နက်ပါအာကုတလာဝိဘယ်စိတ်နက်ပါအာဟေကုတလာဝိဘယ်စိတ်ရှိပါအာဟေကရိယာစိတ်သုံးပါဘောင်းအာဟေစိတ်ရှိပါအာကုသိုလ်စိတ်အာဟိစေဆက်ရှိပါ။ဘောင်းအတော်ပနာစေဘုံစေပါ။မဟာကုသိုလ်စေရှိပါ။မဟာဝိဘယ်စေရှိပါ။မဟာကရိယာစေရှိပါ။ဘောင်းကာမတော်ပနာစေ24ပါ။အတော်ပနာစေဘုံစေပါ။ကာမတော်ပနာစေ24ပါ။ဘောင်းကာမစေ24ပါ။ကာမဝဆရာစေRupa wasra kudo se maba. Rupa wasra vibe se maba. Rupa wasra kriya se maba. Bao rupa wasra se maba. Arupa wasra kudo se maba. Arupa wasra vibe se maba. Arupa wasra kriya se maba. Bao arupa wasra se.Rupa wasra se sanapa. Arupa wasra se sanapa.
ဘောင်မဟေကုံစေ29ပါးကာမစေ34ပါးမဟေကုံစေ29ပါးဘောင်လောကီစေ31ပါးလောကုတ္တရာကုသိုလ်စေအကျဉ်34ပါးလောကုတ္တရာဝိဘေစေအကျဉ်34ပါးဘောင်လောကုတ္တရာစေအကျဉ်34ပါးလောကီစေလောကုတ္တရာစိတ်အကျဉ်၈ပါးစိတ်အကျဉ်၈ပါးမစိတ်အကျဉ်၈ပါးဖူစိတ်အကျဉ်၈ပါးဘောင်းလောကုတ္တရာစိတ်အကျဉ်၈ပါးလောကီစိတ်၈ပါးလောကုတ္တရာစိတ်အကျဉ်၈ပါးဘောင်းစိတ်အကျဉ်၈ပါးလောဘမူစိတ်၈ပါးဒေါသမူစိတ်မောဟမူစေ7ပါးဘောင်းအကုသိုလ်စေ7ပါးအကုသလဝိဘေစေ7ပါးအဟေကုသလဝိဘေစေ7ပါးအဟေကရိယာစေ3ပါးဘောင်းအဟေစေ7ပါးအကုသိုလ်စေ7ပါးအဟေစေ7ပါးဘောင်းအသောပနာစေ30ပါးမဟာကုသိုလ်စေ7မဟာဝိဘေစေ7ပါးမဟာကရိယာစေ7ပါးဘောင်းကာမသောပနာစေ24ပါးအသောပနာစေ24ပါးကာမသောပနာစေ24ပါးဘောင်းကာမစေ24ပါးကာမဝဆရာစေ24ပါးရူပဝဆရာကုသိုလ်စေ25ပါးရူပဝဆရာဝိဘေစေရူပဝဆရာကရိယာစေ5ပါးဘောင်းရူပဝဆရာစေ5ပါးအရူပဝဆရာကုသိုလ်စေ5ပါးအရူပဝဆရာဝိဘေစေ5ပါးအရူပဝဆရာကရိယာစေ5ပါးဘောင်းအရူပဝဆရာစေ7ပါးရူပဝဆရာစေ5ပါးအရူပဝဆရာစေ7ပါးဘောင်းမဟေကုံစေကာမစေ34ပါးမဟေကုံစေ29ပါးလောကီစေ34ပါးလောကုတ္တရာကုသိုလ်စေအကျဉ်34ပါးလောကုတ္တရာဝိဘေစေအကျဉ်34ပါးဘောင်းလောကုတ္တရာစေအကျဉ်34ပါးလောကီစေ34ပါးလောကုတ္တရာစေအကျဉ်34ပါးဘောင်းစေအကျဉ်မစိတ်အကျဉ်၄ပါးဖူစိတ်အကျဉ်၄ပါးဘောင်းလောကုတ္တရာစိတ်အကျဉ်၄ပါးလောကီစိတ်၄ပါးလောကုတ္တရာစိတ်အကျဉ်၄ပါးဘောင်းစိတ်အကျဉ်၄ပါးဓမ္မမိတ်ဆွေများရူပဝဆရာစိတ်15ပါးကိုပူဇော်ပေးပါရှင်ရူပဝဆရာကုသိုလ်စိတ်5ပါးရူပဝဆရာဝိဘေစေ5ပါးရူပဝဆရာကရိယာစေ5ပါးဘောင်းရူပဝဆရာစေ15ပါးအရူပဝဆရာစေ12ပါးကိုပူဇော်ပေးပါရှင်ဘောင်းအရူပဝဆရာစိတ်12ပါးရူပဝဆရာစိတ်15ပါးအရူပဝဆရာစိတ်12ပါးဘောင်းမဟေကုံစိတ်29ပါးလောကုတ္တရာစိတ်အကျဉ်း7ပါးကိုပူဇော်ပေးပါရှင်လောကုတ္တရာကုသိုလ်စိတ်အကျဉ်း4ပါးလောကုတ္တရာဝိဘေစိတ်အကျဉ်း4ပါးဘောင်းလောကုတ္တရာစိတ်အကျဉ်း7ပါးတဏီပူဇော်ပေးပါရှင်တမေစိတ်အကျဉ်း4ပါးဖူစိတ်အကျဉ်း4ပါးဘောင်းလောကုတ္တရာစိတ်အကျဉ်း7ပါးလောကီစိတ်81ပါးကိုမူတည်ပြီးလောကုတ္တရာစိတ်အကျဉ်း7ပါးနဲ့ပေါင်းပါမယ်ရှင်လောကီစိတ်81ပါးလောကုတ္တရာစိတ်အကျဉ်း7ပါးဘောင်းစိတ်အကျဉ်း89ပါး
နှုတ်ဆက်ပါမယ်ရှင်မင်္ဂလာပေါင်းနဲ့ပြည့်စုံကြပါစေကိုယ်စိတ်နဲ့ပြချမ်းမှချမ်းသာကြပါစေမင်္ဂလာပေါင်းနဲ့ပြည့်စုံကြပါစေကိုယ်စိတ်နဲ့ပြချမ်းမှချမ်းသာကြပါစေကျမတို့စိတ်ပိုင်းဒီနေ့အတိတ်ပဲစပါတော့မယ်အရင်ဆုံးဓမ္မမိတ်ဆွေများသိထားဖို့ရမှာအခုကျမတို့စိတ်ပိုင်းမစခင်မှာအဘိဓမ္မထသင်္ကဟဆိုရဲကျမတို့ခုသင်နေတဲ့သင်္ချိုကျမ်းမှာကျမတို့သိရမယ့်အသည်သင်္ချို၉ပိုင်းလုံးနဲ့စိုင်းနာသည်ဒီအဘိဓမ္မထတရား၅ပါးဆိုတာသည်အဘိဓမ္မ9ကျမ်းကိုအချင်းချုံတော့သင်္ချိုကျမ်းနဲ့စိုင်းပါတယ်เนาะဒါကြောင့်သင်္ချို၉ပိုင်းလုံးနဲ့ဆိုင်တဲ့အတွက်ကြောင့်အဘိဓမ္မထတရား၅ပါးကိုဓမ္မမိတ်ဆွေတို့ကျင့်ညဲ့ရမယ်။ပြီးရင်အဘိဓမ္မထတရား၅ပါးအပြင်အခုကျွန်တော်တို့သိထားရမှာအဘိဓမ္မတရားဆိုတာဒီဘာဝဓိကဟောတယ်လဲဆိုရင်ပရမတ်ထတရားတွေကိုအဓိကဟောတယ်ဆိုတာသိရမယ်။ကျွန်တော်တို့ဝိနည်းဗိတကတိတုတ်တန်တာဗိတကတိကြရင်ပညာကိုအဓိကထားပြီးတော့ဟောသွားတယ်။အဘိဓမ္မကြတော့ဒီပရမတ်ထတရား၄ပါးကိုအဓိကထားယုံနေမှာပဲ ਨੇ ဘာဘာပြန်ပါသွားလဲဆိုရင်ပြည့်ညက်ပါပါသွားတဲ့အတွက်ပရမတ်ထတရား၄ပါးနဲ့အဘိဓမ္မထတရား၅ပါးရဲ့ထူးခြားချက်ဆိုတာအရင်ရေးကြည့်တဲ့အပိုင်းဖြစ်ပါတယ်နောက်တစ်ချက်ဓမ္မမိတ်ဆွေတို့စပြီးတော့သင်ပြီးဖြစ်တဲ့အတွက်အဘိဓမ္မကိုစသင်ပြီးဆိုတာ ਨੇ အဘိဓမ္မထတရား၅ပါးပရမတ်ထတရား၄ပါးမှာတရှိတတဝါတယောက်ဆိုရင်ปรมัตถะเตยาบะนะบาลิดาเรยะสติยะตะสีตะวะเตยောက်တွင်ปรมัตถะเตยาติปรมัตถะเตยา4บาရှိတဲ့အထဲက3ပါဒါတွေလဲစေစေတသိယုတ်ဒါတိထားမယ်တခါအဘိဓမ္မတတရား5ပါးထဲမှာဆိုရင်ကိုတက်ရှိတတဝါတယောက်မှာအဘိဓမ္မထတရားဘယ်နှစ်ပါးရှိသလဲမေးရင်စိတ်စေတသိရုပ်အပြင်ပညာဒါဆိုအမြဲမှတ်ထားလိုက်ရမှာကနိဗ္ဗာန်ဆိုတာဒီတက်ရှိတတဝါတယောက်မှာလုံးဝမရှိဘူးဒါဆိုရင်ဒီနိဗ္ဗာန်ဒီဘာအနေနဲ့ရောက်ရှိရမလဲဆိုရင်ကိုယ်မှာရှိနေသောစိတ်စေတသိက်ရုပ်တွေကိုဖြစ်စေတဲ့အကြောင်းတရားကိုသာလင်ပယ်တတ်သွားနိုင်ရင်စိတ်စေတသိက်ရုပ်ခန္ဓာတွေလည်းမရှိတော့ရင်အဲ့ဒါနိဗ္ဗာန်ဆိုတာရရှိမယ်ဆိုတော့ဒီလိုယုံနယ်ခန္ဓာကြီးရှိနေုံမျှတက်တက်နဲ့နောက်ထပ်ယုံနယ်တွေလည်းဖြစ်နေအောင်မယ်ဆိုရင်နိဗ္ဗာန်ဆိုတာဒီအဝေးကြီးဖြစ်သွားလိမ့်မယ်။ဒါကြောင့်နိဗ္ဗာန်ဆိုတာဘုံဌာနကြီးလုံးဝမဟုတ်ဘဲနဲ့စိတ်စေတသိက်ရုပ်တွေကိုဖြစ်စေတဲ့ဘဝခန္ဓာအသီးသီးကိုဖြစ်စေတဲ့အကြောင်းတရားကလူဘဝရနေရင်လေလူသက်ရှိတဲ့ယောက်မှဆိုလဲစိတ်စေတသိက်ရုပ်ပဲ။အပယ်လေးပါဆိုရင်လေစိတ်စေတသိက်ရုပ်ပဲနတ်တပါဆိုရင်လေစိတ်စေတသိက်ရုပ်မြန်မာကြရင်တော့ထူးခြားချက်ရှိသွားတယ်မြန်မာတွေမှာတက်ရှိတွေပဲမြန်မာဘုံက20ရှိမယ်အဲ့ဒီမှာရုပ်ကြီးပဲတက်တက်ရှိတဲ့တက်ရှိမြန်မာရှိသလိုနံကြီးတက်တက်ရှိတဲ့တက်ရှိမြန်မာလည်းရှိတယ်ရုပ်ကောနံရောရှိတယ်တက်ရှိမြန်မာလည်းရှိတယ်ဆိုရင်မြမာတက်ရှိကြီးတွေမှာယုတ်ကြီးတက်ရှိတဲ့မြမာတွေမှာပရမတ်ထတရားဘယ်နှပါလဲလို့မေးရင်ယုတ်ဆိုတာပဲရှိမှာပေါ့ဟုတ်တလားဟုတ်တလားနန်းကြီးတက်ရှိတဲ့မြမာကြီးတွေတက်ရှိကြီးတွေမှာဆိုရင်ပရမတ်ထတရား၄ပါးတည်းကဘယ်နှပါရမလဲလို့ပြောရင်နန်းမဲရှိတဲ့အတွက်စိတ်နဲ့စေတသိက်ပဲရတယ်လို့ဖြေရမှာပေါ့ယုတ်ကောနံရောရှိတဲ့မြမာကြီးတွေဆိုရင်ပရမတ်ထတရား၄ပါးတည်းကဘယ်ဟာရမလဲစေကောစေတသိက်ကောယုတ်ကောကျမတို့ဓမ္မမိတ်ဆွေတို့ကြတော့ယုတ်ကောနံရောရှိတဲ့အတွက်ပရမတ်ထတရား၄ပါးထဲမှာနံလို့ခေါ်တာဒီစိတ်နဲ့စေတသိက်ကိုခေါ်တယ်ယုတ်ကယုတ်ဆိုတော့ကျမတို့မှာပရမတ်ထတရား၃ပါးအပယ်၄ပုံသားတွေဆိုရက်အပယ်၄ပုံသားတွေမှာငရဲအကြောင်းတို့ပြိတ္တာသူရကယ်အကြောင်းတို့ဓမ္မမိတ်ဆွေတို့မတင်ရသေးပေမဲ့ခုမျက်စိမှာမြင်နေရတဲ့ဒိဋ္ဌိစံတွေရောမရှိဘူးလားဒိဋ္ဌိစံတွေကြရင်လေသူတို့လည်းအစင်းကိုသူတို့သိတာပဲအတန်ကိုလည်းသိတာပဲအနဲ့အရသာတွေအတွေ့အထိတွေလည်းသူတို့သိတာပဲဆိုတော့သူတို့မှအဲ့ဒီလိုအာယုံကိုသိတတ်တဲ့နံတရားတွေရောမရှိဘူးလားရှိတယ်လို့ရုပ်တရားရောဒ
Dasuin, Drisan di ma, Drisan sore, teshi ma, Pramata de ya libaria, the Yogone, Yoshide etre, Payamle, Neban Pela ye, Nanga, Sine se de de, Yoga yoso tule, Pramata de ya doma, Lulu bioile, Yogone, Yoshide etre, Pramata de ya tomba, Nadi chautema shide, Nadi ma suino, Yogone, Yoshide etre, Pramata de ya tomba, Pima jayeno, Yogi de deshide, Pima deshide jaye, Pramata de ya ligurega, Yoga yamabo. The car, Nanny the deshide, Pima jaro, say ne say that they pay yamabo. Yogone yoshide, Pima jaro, say that they you. Any lo, deshi de yama, Pramata de yalu bioi, Tamarua, Yogone yoshide, deshila. Yogi the deshide, deshila. Nanji the deshila, deshila sorrow, Migun bien to walime. The wobabino, now that's it. A bit of matter, the young Abarema, Lusore Tatawa, the young ma, Tatawa Surya, the ship people, Lusore Tatawa, the young ma, a bit of matter, the ya, Benabashi the lazo, Lulu Kotabi Surya, Yenyaga Shini, being to what the ship did the edre, Bramata de ya, Ligurega, Tomba, Yogone, Yoshis, I look here, Luyarabo, Sab the Mamma Sui, Sabi Duru Nai, Shido. A bit of matter, they am yao, poor diaba, Lubioin. Say, say that they yoga, pinyake, the mamma say, Lubiota, the mamma say, look hot, haragua, pinyakini, Billy. The Bobabino, the mamma say, Sabi Duruna, Shido, Bramata, the yahoo, poor diaba, Lubioin. Say, Joe, she marble. The mamma, you are, thin and young night. Pramata de ya, Benaba, she the lazo, since I'm. The Mavu at the Nan Johnson, the Sheila, the Mela. The May, Eddie, the Mega, at the Sheani, Medore, a long gown. The Mavu at the Nan Johnson, the Kama, at the Messigere, a Yahoo to the Kube, Johnsura, the Nan Johnny, Ogla, Duma, Megonga, the Chabian Atano, Pramata de ya, Benaba, she the lay, Lubioro. ตัวอะตะแม่ขึ้นนี่ได้ไอ้ตัวตัวอายุงโกตีดะเดนั้นสุเรใส่เสร็จตะไม่ใช่อยู่เพชิมาบ่ปรมัตถะเตยาลีกุเรยะสุยยุบเพชิมาบ่ธรรมวิวาตินั้นจ้องหน่ายอภิธรรมตะเตยาปะนะบาชีตะเลยสุธรรมวิวาตินั้นจ้องลูกขอเรสุเรยะนะเมบาณีปัญญาบาณีปี้ตุติตะแม่ขึ้นได้ด้วยจ้องยุบสุยอภิธรรมตะเตยาณปาติโนไก่ทาโดสาอุ่นไน นี่ก่อนเตชะเจสาอุ่นไหนสกว่าดาวซินซาไหนตะศีลาตะเมล่ะโกว่าติยามาสาอุ่นไหนเวตัวเมยมาปรมัตถะเตยาบะนะบาเลลุเมยินดอปรมัตถะเตยาลีกุเรยาซินซายินบาเรชิมะเลยยุบเวชิมาบ่ตีนุไก่ทาโดสาอุ่นไหนอภิธรรมตะเตยาบะนะบาชีตะเลบาเลสาอุ่นสุเรปัญญะเกปรมัตถะเตยาลีกุเรกะ โอเคเดี๋ยวรู้สู้ยินดาน้าเลยตั้วไปสู้ดาดีธรรมมิสิรู้สิทธิ์ใบเนี่ยที่ไม่กล้าวตีนโจโกใบลงเนี่ยใส่เนี่ยปุษาตะคู่ดาอเยจีซงปุษาตะพุกูจมารุเสียรุยี้เนี่ยแหละติเสจินเนี่ยด้วยธรรมมิสิรู้เจ็ดเลยเจ็ดเสจินเนี่ยแม่เลยแม่เสจินญาเลยด้วยจมารุก็เลยอลีไปตีนเนี่ยสามีบ่ให้จ่ายเลยมีกุนทุบเลยไอ้ล่ะที่ตะคาเตยเสมัพโพมีเลยตะคาเตยมางามัพโพมีเลย เนาะธรรมมิสิรุงามแม่ผู้เวมีเสมผู้เวมีมีมีหลายกว่าตีทายบ่มาไม่แค่อำนาจอธิกาบ่ฮู้อภิมันยะตั้วผู้เวตบอปอกดล่ะไอ้หลูเวธรรมมิสิรุอะล่ะปะวินจิมาตั้วล่ะลุชะจ้าได้อาคามาเสียรอยี้เนี่ยธรรมมิสิรุเนี่ยจုံเนี่ยอาคาจ้าเองเลยอะตะบี้รอรัวอภิธรรมเตนันตะนี่บาเด้หลูเปียวมิยินเสียรอยี้เนี่ยแหละเมจิมาเว เนาะอะล่ะปรมัตถเตยาเนี่ยอภิธรรมตเตยาน้าเลยล่ะสอมสิทธิ์ไล่เองไอ้นี่มาตู้ยုံนี้ไปตู้จิมาตู้จิไล่รู้สิกูอ่ะที่ดีมีมีผีไหนตารู้ขอคันมาบ่ตะเกลุที่ดีมีมีไม่ผีไหนเปลี่ยนเต็งอ้งหลูเปล่าเลยเฮาเต็งเนาะอะล่ะนี่ตีตาดีที่ไล่ไหนมีเนาะแกอะล่ะปี้ๆสรเรามาจมารัวอภิธรรมตเตยางาคู่เดกา ก่อนธรรมมิสิรุใส่เนี่ยใส่ตะไตเตเนี่ยปัตตะบีน้าแหละอ๋อตีนจู่โกใบเนี่ยมาสู้ยิง5ใบติติเตียเลยตีนจู่ว่า6ใบสิอภิธรรมตเตยา5คู่เดมาอภิธรรมเตนน่ะโอ
Abidamata suri, abidama konajema shido, ane adeibere gu, gujumara tenyo so, atin chong tare, tenyo jema, apain kovain, asenuro damatia, ye tare, arima, abidamata dea ngabarega, sene se de te sura, nakunale bo, tenyo ngabain tenyale. Patamazin, tongbain ye, dudia singa, napain pa, hala, tamami shiro so, ngabain, be ye. Abidamata dea ngabare, say se de tego, tenjo ngabang bidwabi. Tasun, jok ne, neban, mashiula. Eri, jok ne, nebango, tenjo, now the bind teme. Jok bind, so bureau. Tenjo, chop bind bidwai, Brahmata dea legu bidwai. Tajang, tenjo, chop bind, so re, patamazin, don't bind, out don't bind, duriazin, a le don't bind them being. Bidamata dea ngagu dega, benabatile. Leva naledam. Rame leva longo, boje on so we, tenjo, quana bainyama, bian chile. That's we, chile be so we, tenjo, quana baima, Brahmata dea leva longo, the bobo dwali. Neban let the bobo maybe, even sura bales rava, the bobo. Bidwalo si, tenjo, ship bainyam yau de a car, a bidamata dea ngagurema bari, pinyaku at the nome. That's we. Say, say that they yo neban, binya sure, abidamata de yang abao, nalebo, tinju, ship bind the yam. Then be dwabi, so ye, go jowle go divi, go corny it, binya de jowle di dwabi, so ye, go tema, sheet it, magong it, neban sure, bantang dwabo. No neban or dwabo sura, say that they yo de choma neban, sheet it, mala. Say that they yodi chopu, say that they yodi pisside, la lubawa, nebawa, pimabawari, lojin ide, loba, and a bawadi ole lojin. The carly jay, nepi, gaunabe, lady ali, pitchin, lighta, shuing ali, lube, pitchin esu, and he bawang ye lady, pitchin ale, didanabe. Lubawa, nebawa, pimabawari, pitchin ale, didana, and he denali, a pitchin lightane. Ari matima pene, low light, good wale, a jobi me, agudo wale, a jobi me, sore a dre, a belly bomb, wow, yell see raro, agudo can. Ari agudo cane, chitin at danane, potto laidane, a belly bomb, yonan cana, yabame. Go look at gudo reale, a miadi, ari mama, lupitine, sore, danali, usibe laidane, di galima, danali, padorane, lubawa, nebawa, demabawari, sadibi, quedora, chitte a dre. But the young canary, she need the yue, doka, so she lay me. Young canary, cho ye, doka, cho ye, and a neighbor me. That's why any little chopo so ye, the young canary, bellu meow. Young canal, chisside, loba, danao, bayalim, and young danazo di ma, bawa di it, so re, lubawa, nebawa, yamabuari ule, do a lumabu. Bawa, nye lire ule. Alone, maybe that's not that. What Nandalo said, what I but do yes, that's a ya, John. So, Dana, that's not Dana, say ya, Manida, Puisha, say ya, these or Dana, Aloja, Jamaru, Lonely Jar, so, Payame, Yandua, Dion and Cana, Maho, Diario, Lojine, not Dion and Cana, Yadara, or Yabidwabi, Yimbawa, Lojingelo. That's why not te, beba ဒါဆိုဒီတဏှာကိုဘာနဲ့ပယ်မလဲဆိုဒီတဏှာဒီအဓိကတော့စိတ်မှာလာဖြစ်တာလူကျင်လာတာအဲ့ဒီလူကျင်လာတဲ့စိတ်ကြောင့်စကားပြောရလဲလူကျင်တန်လေးပါလာပြီးလူကျင်အောင်ရအောင်ယူမယ်ကာယကံနေလဲပါလာမယ်ဆိုကာယကံနဲ့ဝစီကံမှာဖြစ်တဲ့လောဘအပါအဝင်အကုသို့တရားတီလကျင့်စဉ်နေပယ်ရမယ်မနောကံမှာဖြစ်လာတဲ့ဟာဒီလောဘတဏှာကိုတော့တမာတိကျင့်စဉ်နေနေ ပေးရမယ်။ကံသုံးပါးလုံးမှာပေါ်တိုင်းပေါ်တိုင်းမှာဖြစ်နေတာကိုတော့ဝိပဿနာကျင့်စဉ်နေနဲ့ပေးရမယ်ဆိုပြီးတော့သီလကျင့်စဉ်၊တမာတိကျင့်စဉ်၊ပညာကျင့်စဉ်ဆိုတာတွေအထုတ်မဲ့အပိုင်းကိုကြံ့မာသည်နံပါတ်၉ခုမြောက်ကမ္မထံပါ။ဒါဆိုရင်အဘိဓမ္မာတင်းချိုး၉ပိုင်းကိုသင်ပြီးလိုက်တာနဲ့
ဘဝကြီးတစ် လုံးကိုလည်းခြုံငင်သွားမယ်ဒီထဲကနေပြီးတော့မကောင်းတာတွေကိုဘယ်လိုပယ်ရမယ်ကောင်းတာတွေကိုဘယ်လိုယူရမယ်ဆိုတာတွေရောသိမသွားဘူးလားဒါကြောင့်ဓမ္မမိတ်ဆွေတိုင်းเนาะသာသနာဆိုတဲ့ဖျားဆုံးမနဲ့ဂျုံတိုင်းဂျုံတိုင်းအဘိဓမ္မာဆိုတဲ့အကျယ်ကြီးတွေမတင်နိုင်ရင်တောင်မှအဘိဓမ္မာခုနှစ်ကျမ်းကိုအချင်းချုံတော့တင်းကျူကျမ်းလေးကိုတော့သိတဲ့နေသိအောင်ပါလုပ်လဲတင်သင့်ပါတယ်ဒါကြောင့်အင်မတန်သက်တော်ရှည်တဲ့ဟလာအဘိဓဇမဟာရထဂူရုဘုဒ္ဓစိတ်တော်ကြီးလည်းရထားတဲ့ကျေးဇူးတော်ရှင်မန္တလေးကမစိုးရင်ကြောင်းတိုက်ခဲ့ဆရာတော်ကြီးမစိုးရင်ဆရာတော်ဘုရားကြီးဆိုသက်တော်90လောက်ရှိတဲ့အချိန်အထိအနေနဲ့ရဲ့ကနေပြီးတော့သက်တော်လည်းရှည်တယ်တိလသမารီပညာလည်းပြည့်စုံကြတဲ့အတွက်ကြောင့်လာလာပြီးဖူးကြတိုင်းဖူးကြတိုင်းဆရာတော်ဘုရားကြီးကစကားတခွန်းအမြဲပြောတယ်လူစော်လေးနံသွားအောင်နဲ့အဘိဓမ္မာတင်ကြတဲ့ဖုန်ကြီးစီလာတဲ့အဘိဓမ္မာတင်ပေးမယ်တဲ့နော်ဒါကြောင့်ဆရာတော်ကြီးကအဘိဓမ္မာလည်းအင်မတန်ကြွမ်းတာဒါကြောင့်ကျမတို့မန္တလေးမစိုးရင်စာမေးပွဲကြီးဆိုတာဆရာတော်ဘုရားကြီးရဲ့ရည်ရွယ်ချက်နဲ့လူတွေတွေဟလာကိုရင်လေးတွေတီလာရှင်တွေမကလူတွေပါဖြည့်နိုင်အောင်ဆိုမစိုးရင်စာမေးပွဲဆိုတာကျင်းပတယ်ဒါကြောင့်အင်မတန်အဘိဓမ္မာတက်တဲ့ဆရာတော်တွေထုတ်တဲ့မိကုန်းနေဖြစ်တဲ့အတွက်အဘိဓမ္မာတယုတ်တွေအများကြီးပါတယ်ဒါကြောင့်နာမည်ကတော့မစိုးရိမ်မေကွန်းဖြေတဲ့အခါမှာစိုးစိုးရိမ်ရိမ်နဲ့ကိုဖြေရတယ်အစ်င့်အမတန်ညင့်နေဒါကြောင့်အဲ့ဒီအဘိဓမ္မာတရားသင်တာအဲ့ဒါကြီးခါလိုက်ပါတော့နော်အဲ့တော့အဘိဓမ္မာသင်ခိုင်းတာဒီလူစော်လေးနံအောင်ဆိုတော့အဘိဓမ္မာမသင်ရသေးရင်လူစော်တိတ်မနံဘူးဟုတ်ပြီနော်ဒါဆိုရင်ကျမတို့လူစော်လေးနံအောင်အဘိဓမ္မာဆက်တင်ကြအောင်စို့ဒါဆိုရင်အခုတင်းကျုံ၉ဘိုင်းလုံးရဲ့အချုပ်ဖြစ်တဲ့အဘိဓမ္မာတရား၅ပါးပရမတ္ထတရား၄ပါးကိုကျွန်တော်တို့သိသွားပြီးရင်အခုအဲ့ဒီအဘိဓမ္မာတရား၅ပါးတဲ့ကစိတ်ပရမတ်ပရမတ္ထတရား၄ပါးထဲမှာလဲစိတ်ဒီပရမတ်အဲ့ဒီဟာကိုကျွန်တော်တို့သင်မှာဖြစ်တဲ့ဆွဲကြောင်ဒါကိုကျေးဇူးတော်ရှင်အရှင်သုရုဒ္ဓမထေမြတ်ကစိတ်ပိုင်းလို့ခေါင်းစဉ်တက်တယ်အဲ့ဒီစိတ်ပိုင်းကိုခေါင်းစဉ်တက်တဲ့အခါမှာကျမတို့မူရင်းခုနဟိုတနေ့ကပြထားတဲ့အဘိဓမ္မာထသင်္ဃာဆိုတဲ့တင်းချိုကျမ်းကိုကျက်ရမှာစာအုပ်ကလေးကိုကျက်ရမှာဒါပေမဲ့ကျမတို့ကျေးဇူးတော်ရှင်မူလပဋ္ဌာန်းဆရာတော်ဖရာကြီးကတော့ဇယားမင်းနဲ့ရေးသားပြီးတော့ကျမတို့ကပါဠိတွေကျက်ဆရာမလိုတော့ဘဲနဲ့ဇယားနဲ့ကြည့်လိုက်တာနဲ့အကုသိုလ်စိတ်ဘယ်နှပါလဲဆိုတာစတွေ့တော့ဒါကြောင့်စိတ်ပိုင်းခေါင်းစဉ်ကြီးမှာအရင်ဆုံးဆရာတော်ဖရာကြီးကအဘိဓမ္မာထတရား၅ပါးထဲမှာအကျုံးဝင်မဲ့ပရမတ္ထတရား၄ပါးကိုစတင်တယ်ဒါကြောင့်စိတ်ပိုင်းပြီးရင်စိတ်စေတသိက်ယုတ်နိဗ္ဗာန်ဘာပရမတ္ထတရား၄ပါးဆိုတော့ကျမတို့သိသွားပြီအတိအပဲပြောပြီးသွားပြီအဲ့ဒါပြီးသွားပြီဆိုအဲ့ဒီပရမတ္ထတရား၄ပါးတွေကစိတ်ကိုစတင်တော့မယ်ဆိုစိတ်ဒီအရေးအတွက်အားဖြင့်မပြောခင်စိတ်ဆိုတာဘာလဲဆိုတာမင်းကပြောပြီးပြီစိတ်ဆိုသည်မှာအာယုံကိုရအောင်ယူခြင်းအားဖြင့်တိတက်တဲ့သဘောဟုတ်ပြီနော်အဲ့တော့အာယုံကိုရအောင်ယူပြီးတိတက်တဲ့စိတ်သဘောတရားပေါင်းဘယ်လောက်ရှိလဲဆိုအကျဉ်းအားဖြင့်89ပါးအကျဉ်းအားဖြင့်121ပါးဒါဆိုရင်စိတ်တို့ဒီအရေးအတွက်တင်ချာနဲ့ပြောအဘိဓမ္မာဆိုတာတင်ချာတွေပါတယ်တိတိကြကြပါတယ်အရေးအတွက်အားဖြင့်ဘယ်လောက်ရှိလဲ80အကျဉ်းအားဖြင့်ရေတွက်ရေနဲ့အကျဉ်းအားဖြင့်ရေတွက်ရေ89ပါအကျဉ်းအားဖြင့်ရေတွက်ရေ121ပါစသော်ကိုတင်တော့မယ်ဆိုကိုတင်တဲ့စိတ်ဒီအမျိုးအစားဘယ်လောက်ရှိလဲဆိုတာသိရအဲ့ဒီ89 121ဒီကျမတို့မှအကုန်မဖြစ်ဘူးကိုနဲ့ဆိုင်တဲ့လောက်ပဲဖြစ်လိမ့်မယ်ဒါဒီတတဝအလုံးမှာဖြစ်တဲ့စိတ်တွေအကုန်လုံးခြုံပြအဲ့ဒီစိတ်တွေထဲမှာအပယ်လေးပုံသားတွေမှာဖြစ်တဲ့စိတ်လည်းပါမယ်ကျမတို့လူတွေမှာဖြစ်တဲ့စိတ်၊နတ်တွေမှာဖြစ်တဲ့စိတ်လည်းပါတယ်။ဇံရတဲ့မြမာကြီးတွေနဲ့ဇံရပုဂ္ဂိုလ်ကြီးတွေဇံရတဲ့လူတွေနဲ့တွေမှာဖြစ်တဲ့စိတ်လည်းပါတယ်။ဖယားယဟန္တာကြီးတွေမှာဖြစ်တဲ့စိတ်လည်းပါတယ်။သောတာပန်တဂရဂံအနာဂံအရိယာကြီးတွေမှာဖြစ်တဲ့စိတ်လည်းပါမယ်ဆိုစိတ်တို့မှာရှိသမျှအကုန်လုံးကိုခြေထွက်လို့ရှိအကျဉ်းအားဖြင့်89အကျဉ်းအားဖြင့်အဘိဓမ္မာတင်းချုံမှာဟလာကနန်ပါဠိတွေမှာတင်တဲ့အခါမှာပါဠိတင်ချာလို့ခေါ်တယ်ပေါ့ဗိတကတင်ချာရဆိုရင်89လို့ပြောတာမြန်မာလို့ပြောတာတကယ်ပါဠိရေးနဲ့ပြောမယ်ဆို89လို့ဘယ်တော့မှမပြော89လို့လည်းမပြော69လို့လည်းမပြော89ဆိုတာဒီ90တဲကဘယ်နှခုယော့လဲ
တခုလျော့နေတဲ့အတွေ့60တဲမှတခုဒီနေရာမှာလျော့နေတယ်ကျွန်မတို့ခုခေတ်စကားနဲ့ပြောရင်60တဲကတခုလျော့သွားရင်ဘယ်လောက်ဖြစ်တယ်89ရှေးလုံးကကြတော့လျော့တယ်လို့မသုံးရုပ်လျော့တယ်လို့သုံးရုပ်လျော့တယ်ဟုတ်လားအရှေပြောရင်လျော့တယ်ဆိုတာရုပ်လျော့တယ်ရုပ်လျော့တယ်ဆိုတာနှုတ်ပလိုက်ရတာပဲမှလားဒါကြောင့်စိတ်အကြီး89ကိုတကယ်ပညာရှင်ကြီးတွေကဘယ်လိုပြောလဲဆိုရင်စိတ်တစ်ခုရုပ်လျော့နေတော့90ပါဟုတ်လားသဘောပေါက်လား90 89လို့တမ်းမပြောဘယ်လိုပြောလဲ90ထဲမှာတစ်ခုရုပ်လျော့နေတော့စိတ်လို့ပြောတယ်စိတ်အကြီး89ပါကိုကျွန်တော်တို့ကတော့တမ်းပြောလိုက်တယ်စိတ်အကြီး89ရှေးပညာရှင်ကြီးတွေကဘယ်လိုပြောလဲဆိုရင်89လို့မပြောဘူး90မှတခုရုပ်လျော့နေတော့စိတ်90မှတခုရုပ်လျော့နေရင်ဘယ်လောက်လဲ90မှနှစ်ခုရုပ်လျော့နေရင်90မှ3ခုရုပ်လျော့နေရင်ဒီလိုသုံးသွားမှာဟုတ်ပြီနော်89လို့မပြောဘူး90မှတခုရုပ်လျော့နေတော့စိတ်ဒါကိုပဲစိတ်တခုရုပ်လျော့နေတော့90ဒါကိုပဲစိတ်တခုရုပ်90ခုအရှိတုန်းကရော့လို့မသုံးရုပ်လို့သုံးလိုက်တော့စိတ်တခုရုပ်90ရှင်းလားစိတ်တခုရုပ်90ဆိုတာတင်သူတွေကတော့ဘလို့နားလေလိုက်လဲစိတ်အကြီး89ဆိုတာသိတယ်မတင်ထားတဲ့သူတွေကသူများတွေပြောနေတာကိုသူကကြားထားတယ်ကြားဘူးနားဝနဲ့စာတွေရေးကြတော့ဘလို့ရေးလဲဆိုရင်စိတ်တခုစိတ်ကတခုရုပ်က90လို့ရေးထားတော့စိတ်ကလေးကတခုပဲရှိပြီးတော့ဟိုဒီရုပ်ကြီးက90တောင်ရှိတဲ့ကိုယ်ရဲ့လို့လျှောက်ပြောတော့တခုပဲရှိတဲ့စိတ်ကလေးတော့နိုင်အောင်မထိန်နိုင်ကြဘူးလားတွေပါလာတာပေါ့တကယ်တော့စိတ်ကတခုရုပ်က90ဟုတ်လားဘာလို့ပြောတာလဲဒီရုပ်လားရောက်တော့တချောင်းကြီးပတ်တာရုပ်မျိုးမဟုတ်ဒီပြောနေတာကဘာတွေလဲဒီလိုရေးရမှာမဟုတ်တကယ်ရုပ်ကဒီနားမှာလာရေးရမှာစိတ်တခုဒီဘက်ကိုပြောရမယ်စိတ်ဒီဘယ်လောက်ရှိတယ်လဲတခုရုပ်90ဟုတ်လားတခုရုပ်90 means တခုရုပ်လျော့နေတော့90ဆိုရဲ90တွေကတခုရုပ်လိုက်တော့ရှင်းရောရှင်းလားဒါဆိုရင်စိတ်အကျဉ်း89ရှင်းစရာတော်ကြီးတွေကဘယ်လိုပြောလဲစိတ်တခုရုပ်90ဒါကြောင့်စိတ်တစ်ခုရုပ်ကိုတွဲဖက်မှမှန်တယ်တစ်ခုရုပ်90ဒီလိုမပြောဘဲနဲ့စိတ်တစ်ခုဒီရုပ်ကိုဒီမှာလာတွဲလိုက်တော့ပြဿနာတက်သွားလားမတက်သွားဘူးလားစိတ်တစ်ခုတရေတမောင်အိတ်ပြီးတော့မှရုပ်90ဆိုသွားရောတကယ်တော့တရေတမောင်ကဘယ်နှမ်းမှသွားအိတ်ရမလဲရုပ်ပြီးမှအိတ်စိတ်တစ်ခုရုပ်ပြီးတော့မှ90ဆို90တဲမှတခုရုပ်ဒါကြောင့်စာမေးပွဲမှာမေးခွန်းတစ်ပုဒ်လာတယ်စိတ်တခုရုပ်90ကိုစိတ်ကတခုရုပ်က90ဟုတန်တူကြောင်းကွဲအကောက်လွဲလျက်ရှိရာအဘိဓမ္မာပညာရှင်များကအမှန်ရအောင်ဖြေဆိုပေးပါတယ်မယ်မြှောက်ပေးလိုက်တယ်အဘိဓမ္မာပညာရှင်များကအမှန်ရအောင်ဖြေဆိုပေးပါဆိုဘဝင်ကမြင့်ထွက်သွားစိတ်ကတခုရုပ်က90ဟုစိတ်တစ်ခုရုပ်90ကိုအကာတန်တူကြောင်းခွဲအကောက်လွဲလျက်ရှိရာအမှန်ရအောင်ဖြေပါဆိုဘယ်လိုဖြေမလဲစိတ်ကတစ်ခုရုပ်က90မဟုတ်ပါစိတ်အကြီး89ပါကို90ထဲမှစိတ်တစ်ခုရုပ်လျော့နေတော့90ကိုစိတ်အကြီး89ပါဟုတ်တာဆိုခြင်းဖြစ်ပါတယ်စိတ်တစ်ခုရုပ်90ဒါဖြစ်ပါတယ်စိတ်ကတခုရုပ်က90မဟုတ်ပါဒီတိဖြစ်တတ်ပြီเนาะအဲ့ဒါမေကွန်းတပုတ်ဖြစ်သွားပြီနားလဲပြီเนาะဒီနေ့တင်သွားပြီကဲအဲ့ဒီတော့ခုကျွန်တော်တို့ကစိတ်အချင်း89အရင်ဆုံးလေးလာစိတ်ချင်း89ပါမှာအဟလာကျွန်တော်တို့က
接触了些，木拉不成些罗皮呀，这嘛都地塞牙嘛，塞牙有来看嘛，塞班的朋友比不，这嘛都得开店得拉，怎样没？好比喏得拉奶奶教我的，塞班的朋友比不，他的塞班嘛，巴黎这比罗多呀没说，不比罗得拉么个家嘛，我这嘛都啊得拉教教，怎样看？你来这嘛好不喏，这嘛没说罗古地的难说，好啦，这把古里那一块呗。好的啦，所以的你我你的妈说，这不够多拿一段嘞。这嘛说八六零拿一块就是，这嘛说别查了，得了，古别的嘛的嘛的呀，比你比喏。啊，古这嘛说没啦，不他妈不提呀，别的嘛悠悠的呀，多你啦。啊，古说的底呀，多人要多的。古这嘛说古嘛傻喽，他们谁嘛不呢？等你呀嘛都罗变焦嘛，啊，古罗么焦的，啊焦的他嘞，谁白嘛焦那的。多少三百块钱来钱，多少钱没？他妈没收入，地单来三百块没呢？好点呢？钱还没收入，交么多呢？不老么米来来玩，么交电机嘛呗？哎喽，货币的嘛，有单，是你的那个地单来钱呀没？钱来钱嘛，怎么多几笔笔些个啊？多少大笔的？好比喏，啊，我说多少白他嘞？多少利息？喏，他叫现在干的表没收益，喏，怎么表利息的？但俺们老干嘛？白碰你，好啦，千人面面，孙沙金家嘟嘟娃呗。好的啦，千人面面不如哎，抓抓，孙沙嘞吃呀，提前买哩。那讲白碰你，好啦，千人面面，孙沙金嘛，嘟嘟娃呗，说来的，提点人啊，三毛皮的吃，悠悠的呢，嘟嘟皮没。好比喏，说米没喏。给阿罗米买路表他比比收嘞一堆渣，怎么罗米来阿罗？他说因故怎么罗？接触了些木来不听些阿罗皮呀，谁帮过阿罗东罗呢多嘛？他讲谁也有记得没？记得也看嘛？阿故什么都以稳定多啦？故怎么罗谁也有干了多嘛？什么都给你得吃了，好有喏？哦，都给留你来的。阿罗比你呀嘛？กูดีเลยตัวเราโอ้จะมาดูว่าดาวไล่ตัวเราเลยตรงนี้ไอ้ดาวไล่ตัวเราดูดีอะจ้ะล่ะกูเสียมาดูยี่เวนตัวเราละกันแล้วตัวละไอ้ยังดีเป็นมาตัวเราดีมาปังปังตัวละกันแล้วตัวละไอ้เราปัจจุบันล่ะปีดาวไล่ตัวไหมดูดีอะจ้ะล่ะปีดูดีอะล่ะจ้ะยังดีกันแล้วตัวท่าเลยปัจจุบันล่ะมาบ้าเราตะลุงสีตะคุสีตัวไหมไอ้เราสุดดีอะล่ะไอ้เราปีตัวเองสิบแปดปีลงปีตัวอยู่好比喏，哎咯，估计嘛，第一，先嘛，多一问多嘞，再多没收益。估计嘛，说谁啊，米路收来的，啊，估多谁，估多谁，为别谁，格里亚谁路收来，朱里亚罗也高兴收完了。啊，估计嘛，说一转多没收，第再多没收益。现在比阿爷谁呀你啊，顶起大里的那些他啦，谁呀嘛，爸爸的些他路是十数万的，妹妹一对八万的。大家古天尼亚马吉老本木，他哩是三米六标嘞，就叫虽然多威严嘛。老本木说过阿婆三年出来着，老本木三十六岁，第二位批的岁，第二个李家的奶奶八六岁，老本木三十八，这去年阿哩嘛十九六岁嘞，阿爷岁奶奶十九，他们就讲说李家的奶奶八六岁嘞岁，老本木三。十八，你们来巴黎，来巴黎说阿什么？多的木色，那巴，毛木色，那巴，来巴巴，来出一片多少？啊，出单来多少？你们啊，出对的，对，啊，把我摸起来着，阿古都生的路也差了，第三生的第，十个那个那个帮我生的。好比啦，该古来着那些阿们路，生的，阿里谁个那么阿得背来的？阿古都谁生了吧？他说：“阿古都谁一张人生的呀？阿古都说了巴雷呀，你啥子呀？阿古都说的嘛，没搞呢，得不？哎，必须的，得不？没搞到，哎，就个背着的，得不？阿古都个爷爷看在，阿古得拉说巴雷呀，你啦，阿古得拉。”阿古德拉古，怎么说啊？你妈目标来的卡加罗，第大雷古，容易的，在长安那边咯，第巴黎有，派来的，
phe lai do pali yo tat lai do atat tin lai da da jaung pali yo tat lai do akutala ga ni ba phit twa le akutho da jaung akutho ye de a kha jai la le ne tat a le tadi tha ma dilo akutho so pi lo dilo ye lo ma ya au hau pi no ba jaung le akutho so di ma akutala so do pali ya la de a twa akutho akutho ye a dai be ga Makamu, makau, to, makau ni tabo. Aku tu ye biayi, tu ye tabo di, makau ni tabo. Nau deh cai biayi, makamu sura itu, abis si do tabo. Biayi, makamu abis si le itu dah di, biulu deh tabo sah ni itu dah aja. Achang ji de atwe tu a ba lou le ma kaung do a chu ta ya mya ko phit si de ma kaung do a chu ta ya mya ko phit si de so de ga tu a ba le a cha ma kaung do a chu ta ya mya ko phit si de ba le a chang da bo da so yi Akutho so de adibe le na le bo tong che ma ya me. Akutho so di ma ma kaung do tabo. Apit si do tabo. Ma kaung do acho go pe dat do phit se dat do achang tabo. Da so yi akutho so ra ba le achang so to la. Ma kaung ne achang chit de atwe tu wa ma kaung ne acho go we ဖြစ်စေတယ်တဘောရပြီနော်ဒါဆိုရင်အခုကျမတို့ကစိတ်ကိုသင်နေတာမဟုတ်ဘူးလားစိတ်ကိုသင်တော့အာကုသို့ရဲ့နောက်မှာဘာထည့်လိုက်ရလဲစေဒါဆိုရင်အာကုသို့စိတ်ဤအဓိပ္ပာယ်ကိုပြောပြပါလို့ပြောရင်ကျမတို့ကဘာလုပ်ရလဲမကောင်းတော့ဒီနေရာမှာတဘောတွေနေရာမှာနာမည်လေးထည့်လိုက်တာပေါ့မကောင်းတော့စေ အဒီရှိတော့စေမကောင်းတော့အကျိုးများကိုဖြစ်စေတော့အကြောင်းစေပြီးပြီမှတ်မိလားဒါဆိုကြည့်ရမှာအချက်တွေတုံးချက်ပဲရှိမှတ်မှာကျွန်တော်တို့ဒါတစ်ခါမှမမှတ်ဘူးတဲ့သူတို့စပြီးမှတ်ပြီလေဒါကြောင့်စွန်းမြဲအောင်မှတ်မယ်ဆိုတော့ထက်ခါထက်ခါ repeat and repeat တဲ့ပေါ့ဒါကိုဘိဓမ္မာစကားနဲ့ပြောရင်အာသေးဝနလို့ခေါ်တယ်ထက်ခါထက်ခါထုံရတယ်ထုံပါများမှာစွဲသွားမှာ ဟုတ်ပြီနော်ဒါကြောင့်ကျမတို့သွားမယ်အာကုသို့စိတ်ဆိုသည်မှာမကောင်းသောစေအပြည့်ရှိသောစေမကောင်းသောအကျိုးတရားများကိုဖြစ်စေညာကိုဆိုတဲ့အတွက်ကြောင့်ဒါသည် ရပြီလားရှင်ပြန်ပြောရအောင်အာကုသို့စာမေးပွဲမှာမေးခွန်းကိုကြည့်ရတယ်အာကုသို့ဤအဓိပ္ပာယ်ကိုဖော်ပြပါလို့ပြောရင်စိတ်မပါပဲဖြစ်ရမှာအာကုသို့ဤအဓိပ္ပာယ်ကိုဖော်ပြပါအာကုသို့ဆိုသည်မှာမကောင်းသောသဘောအပြည့်ရှိသောသဘောမကောင်းသောဆိုရမြောက်ကိုဖြစ်စေအကြောင်းသဘောဟောအဲ့ဒါကွာနားလည်ထားပြီဆိုရင် Aku tu say i adibe u pobya ba so Tidonga tabo Aku tu be di re Aku tu say la me re Dukha ba be lo lo Maya Aku tu say go di je Di ni ama tu ye dabo ni ama Say kali piao yo me po Da so yin piao me Aku tu say i adibe ma Ma ka ma say Ishi to say အကုသို့ကအဒီအဓိပ္ပာယ်ရှိတယ်ဆိုရင်ကုသို့ဆိုရင်ဒီကနေကြက်လိုက်ပြီရပြီပေါ့ကုသို့စိတ်ဆိုဒီမှာဆိုအကုသို့ဆိုတာပါဠိစာပေမှာဆံမတော်ယူဝင်လဲပြောပြီးသွားပြီကျွန်တော်မြန်မာစာပေမှာစန့်ကျင်ဘက်ကိုပြောရင်မနဲ့ပြောတယ်ကောင်းတယ်မကောင်းဘူးလှတယ်မလှဘူးတော်တယ်ဝရတယ်မဝဘူးပိန်တယ်မပိန်ဘူးရတယ် မရဘူးစန့်ကျင်ဘက်ပြောရပါဠိစာပေမှာစန့်ကျင်ဘက်ကိုပြောရင်အနဲ့ပြောရကုသို့အကုသို့ရူပအရူပ
di luar mewah dong ada, nale deh no, senjeng bene, tuat dong ada, adue, dini ama, aku dini ama, aku dogu, senjeng bene biolai do, kudo pih doari, kudo soin bau pih wa, mau pih gay biro, dini ama, mau pih lai doja, kudo si sodi ma, kandos si, apie apie tuat apie jaro, si le lu biro, tu jai malu biro, apie mesi do si pi. Kango, ajudi amya aku. Teku je, naku ya meli. Hobi no dasanya kudo se sodi ma. Kango se, api mesi do se. Kango ajudi amya, pisi do se, jau se. Dasanya aku do se gale, ajau se. Kudu segala, ajaran sesuatu. Aku tinlai jadi. Hari, lama muda dulu, mabiyoki. Aku tu ye, adibe tinlora. Bi, aku tu tinne, kudu tinlora. Aku tu sedi, halas. Aku tu sesuara, makang ne, acuriu bide de, ajaran se, hala. Tapi so ye, aku tu ye seni be, kudu wale, ajaran se pebo. Tapi so ye, ajaran se de si, ajaran se de lalu mah mabula. Tasoin, acuh sega bahasa lesoin, wibase. Tada, wibase sura segelonga, wibaka. Tanya selama mana mulur eh, wibaka gani ma, wibelu tu ama. Tanya wibego ye, ye jendalu ye gue, mesibu tu ma mesu. Tanya wibaka, oh, wibye, baka, tu ara, baka sura acuh. Acu dia, baca sah acu. Ini mah wisu sekalum pala lor. Wisu lah, metubu le. Metubu sura dua jauh. Taku ne taku, tujuar. Metu tujuar le sura. Bayangin berdayan de, metubu le lubi. Kudo ye, aku do ye di tula. Aku do sura kau ne. Aku tu sura, mukamu, hotelah. Aku tu sura, abdi mesibu. Aku tu ga, biasa tu lah, mesibu. Nah, aku tu ga le, aja. Aku tu di, kau ne aje, kau ne ajo bime. Aku tu ga, mukau ne aje, mukau ne ajo go bime aja. Aku tu, aku tu sura, metu tu cara, aja daya mian ye. Ajaran daya mian i, ajaran itu daya di wibaga bebo, hodalah, hodalah lo. Kuna jemaru lila lagi le, aku tu suda, makan le tabo, abis si le tabo, aku tu suda, kau le tabo, abis mesi le tabo, mabi le, aku tu suda, makan le tabo, abis si le tabo, abis makan le. Acu daya regole pema mula, kudo jaro kau ne dabo, abis mesir dabo, kau ne acu reo mabeula, kasoi wibe sura, makau ne acu reo, kau ne acu reo pamla mabaula, kalau le wibe sura, acu daya pi de adue, wibe sura, acu daya pi de adue, acau ne ye acu re pema mula. Tuhdo, tu ma bado acu daya dudi, aku doye acu daya le bame, ku doye acu daya leo ma baula, ku dune aku do sura tula, ku dune aku dudi tuja je gom siula, taja madu tuja, aku do ku do acau daya miai acu daya rigo, we pa. Kalau tau, senam di, kacang, lelai lima jen, guma tenza dulu, mana soi no, wibe say sura, acuze, tapi terlalu nebulai, wibe say sura balai, acuze, wibe sura acuze lu mana tenza sura lu mana lagi, tu do, wibe sura ni ama, acuze sura di, pagau webiola, tu ye si ma baba ni, wibe sura segala ngah, acu. Tuh ni le, belum tuh ni le soi. Ani acuh ni le mah, macam jual le bami, macam jual le bami. Dah jauh,
Agudone Gudo Sura, Madubu, Tu Jare, a town of Tayana Kumola. Madu Tu Jabo Agudoye, a chole pame. Gudoye, a chore le pama, pide dreza. We bet so dima, a choseve, mobula. Shin or Shinla. That's a Jamarua Saje. We bet say Sura, a chose lo, my yabi po, Peduroye, a chole. Gudo, Agudo, e. A choice to say, Tabe. The mamma is good lolose, my things are Tabe. Matu tu jado, gudo, agudo, a town de yamia, e, a chopi doses, yan she really. Be man, mobula. Be man, no good of my sweetie. Be man, no good, my chipu. That don't really live at Yome. Gudo, agudo, e, a chopi doses, yadala. We best say e a day, be ma. Kudo, akudo, e. The Lord may be a chound de yaro, e. A chopi dosi. A chound de yar, but net down she, net down she, my boy. Macon chound, eh? Gong chound do e. A chopi dosi. Tansu, Macon chound, eh? A josuria. Macon chobo. Gong chound, eh? A josuria. Tansu, we best sura. Gong chule bame. Tansu, we best say de lila ye. Akudo ye, a josi de le parome. Hala, kudo a chose de or paro mesa tiame. Hobby not did it, then em yame. A mile bioye, dimaji, eh? We bet. Do ye shima, babal? Agudo, si de dre, agudala, we besa, sadriro. Deca, kudo re si de dre, gudala, we betty, dre o madu. That's all. We bet say de so ye, a chose de, ari a chose de ma. Agudo ye a chole pame, gudo ye a chole pame so ye. Say a me lame yoma. Agudo say, gudo say, we best say lo so doavili. Adi tema, agudo say ne gudo say di, a chong say bo. Hola. We best say di. De very madwadi, dinali vesinira. Taso ye. Agudo ne gudo di, a chong say. Gudo say, agudo say ne gudo say di. Chow say so ye. We best say ga. Baduro ye a chose. Agudo ye a chose yo. Kudo ye a chose. Tani a chow deyan kuye a chose. Hola. Taso ye. A chow she a joshi mapo. A chow a joshi the loo. A chow a joga lutale chi ameli. Hola. Alule, loca gidi, sentin bedine, tundres em ye sure etue, maunda si, lina si ma bo, mera si, a chow a joshi, a chow joga luta sole, shiali me, hola dazui, caria so di ma, a chow a jo, napaga lute se, ho, a caria so di ma, a chow a jo, napaga ni, Lutbo say Hotela, at all, that means the chelly kitchen. Nenelly thing, oh me. Tomorrow, Sabo Padwari a car. Ta Bali Salon. Bali Salon, Nyama Salon at the Pame, so ye. Gadi ya ye lo ye de ji. Hola. The guests are penny. Gadi ya ye lo ye de. Ji ya ble ye cha ya ji ya ji ya lo pa ma Bali salon ma ho ga di Myanmar salon ma ho Myanmar salon so ji ya lo pa ma nao ga ji ya yi long din ji ga ji ya yi long din san kha ji ga ji ya yi long din san kha we sa pa ji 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 tin ya la ngin ngin rong a me bi That's a chibi go. Ning a roa jam with the Jamal Yema Satin Bongima. They are eh? Hola. Nenele mea jade de famila. And then Nenetti or Mia Lali. Delum you let the Adeli. Hola. Hola, tam yama zagaloma, ji ji ji, yayene yele, ji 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 ve, yatine yele, tutu ve, nana jamaru dario, saloma in a telado, ala diajaro, ji gan, o don yin tilo ye ya, de kaledo ye,
ดาจ่อจี้ดาอะแต่จี้ดาอยวยจี้ดาใส่จี้ดากုံจี้ดาจี้มันตะเนี่ยดาเนี่ยเยียะเดดาจ่อจี้กันตะโลติ้นบู้เลยมะล่ะไม่กုံมีเปียวพี่อะแต่จี้เดพ่อๆเลยพ่อๆเลยไม่เปียวหรอกบู น้องเงี้ยงๆว่าเจ้านี่ไม่เปล่าหรอกจี้เลยเจ้าไม่เปล่าหรอกถ้าส่วนถ้าเอาจมารู้ว่าไอ้ปုံสันโลทินพี่တော့ผัดไล่กาจีเยยิลงตินจี้อย่าเปลยเยชายาจี้ยาสรอกหมาโยตะเก้อำมันกากาจีเยเข้าดล่ะเข้าดล่ะจมารู้อะคู่ ฟอนนี่เนี่ยฮัลโหลคอมพิวเตอร์เนี่ยเล่นในเส้นเนี่ยสอตรงนั้นพี่จมารู้เนี่ยโมบายฟอนนี่เนี่ยสายใหญ่เด็กขาใจจี้โอ้ยใหญ่บลูใหญ่ใหญ่กาจี้ใหญ่ใหญ่ใหญ่เข้าไปล่ะอ๋อฮะจ้าเราเข้าไปใหญ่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 เข้าไปใหญ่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 ไปแล้วต่อไล่ด่าใหญ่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 ไปแล้วมาไปลุ้นเท่ไล่ด่าหมดบุล่ะ เอาพี่เนาะดาบิเม่ตะแก่เยทုံยะจมารัวกาจีจี้ผิดโบกาจีโอยินเยยะดิปี่รอมายะเยลงยินตวาดาบิเม่ปาลีสาเปอจองเปียวเมปาลีสาเปมายะมาสาเปมายะปะละเกเลยะยะยากอกเกเลยะยะไอ้มายากอกจองเปียวเม ยากเอาก็จะชกกูได้ที่ยีราเลยมีมาซาเลยมีอะไรมาเลยจำรู้ว่าเอริลูยีอะไรคนนี้ดีลูอัสแซมบามายากาดาบาตียามอัสแซมบาโรดียาจารุชิอัสแซมบาโรกางเง กางเงกางเงอสันเปชิเวสังคะอเมมะเจ้านี่ลงอ่ะตีนอ่ะกูก็ตีတော့เมกုံแต่တော့ပြောချင်တာအဲ့ဒီเจ้าမပြောတွေ့သွားလိမ့်မယ်ဒါကြောင့်ပြောင်းမြန်ရေးတော့ခုနှစ်ကိုရေးတဲ့အခါကျတော့အစံမထဲရအောင်ရောက်ရင်အစံထဲရဒါကြောင့်ရောက်ရင်တတိထားပါတချို့မြန်ဖုန်းတွေဘာတွေမှာရိုက်ထည့်လိုက်ရောက်ကိုမရှာဘူး คนจีนเนี่ยยีนี่ล่ะดิไม่ใช่หูล่ะอ๋อดอบีเออยาเปลเกยีญมาซาเปมายะยากอกเกเลยะปาลีซาเปมาတော့อัตตมตุยาเปลเกยะยากอกเกรละลุแพตุใจตะคาปาลีซาเปรีมายาเปลเกโกยะปีเนี่ยเปียยายีโกซอรี่ยากอกโกยะยีเนี่ยเปีย ถ้าจ้องยาเปลือยด้วยยาเป็นแต่ผ่ายาเย็ดด้วยยาเข้าแต่ผ่ายยาเปลือยยาเป็นด้วยยาเปลือยแต่ผ่ายไปแล้วยาเย็ดด้วยถ้าส่วนกาจีเอกะกะยาเย็ดลงอีเดนสุดแล้วยาเข้าลงอีเดนเนี่ยดูดูไปยาเปลือยเยี่ยชาผ่ายแกรี่ยา ดิโลโมเวกะริยายาอตันดูดูเนี่ยกะริยาหลุผัดลุกะริยาตบอปอกดล่ะถ้าจ้ะกะริยาใส่หลุผัดนะเลยล่ะถ้าจ้ะจี้ยาใส่หลุไม่ผัดผู้เสี่ยมะฤาดิโลမျိုးเยท้าเองกะริยาใส่หลุผัดได้ด้วยจ้ะกูก็แลไม่ซึนซาผู้กะริยาใส่หลุผัดต่อเลยไม่มั่นมุล่ะบาลุเลยเสี่ยสกาหน้าถ่องน่ะโอ้เข้าเด้เนาะถ้าสุยกะริยาใส่โซดีมา อาจารย์สิทธิ์เลยไม่ဟုတ်อาจารย์สิทธิ์เลยไม่ဟုတ်อาจารย์สิทธิ์เลยไม่ป่าอาจารย์สิทธิ์เลยไม่ป่าอาจารย์อาจารย์2ก็ลุดต่อสิทธิ์ทบีเนาะถ้ากริยาสิทธิ์ definition 1 อาจารย์2น่ะป่าก็ลุดต่อสิทธิ์นั่นนี่กริยาโสดีมากุตุอาจารย์เลยไม่ဟုတ်อากุตุอาจารย์เลยไม่ဟုတ်กุตุอากุตุไม่โสยะ ဆိုတော့ကရိယာဆိုတာအကြောင်းတော့လုပ်တာတော့လုပ်နေတာပဲဒါပေမဲ့ကျမတို့ခုလုပ်နေတဲ့အလုပ်တွေကိုကြည့်ရင်ကောင်းတာလုပ်ရင်လုပ်မကောင်းရင်မလုပ်ရင်မကောင်းတာဖြစ်တယ်မကောင်းတာလုပ်နေတဲ့အချိန်ကြာရင်ကောင်းတာမဖြစ်ဘူးဆိုကျမတို့ကကျမတို့တမန်လူတွေကတော့နှစ်မျိုးပဲဖြစ်တယ်ကောင်းတာလုပ်ခြင်းလို့
ไม่เล่าเหี้ยไม่ก้าวหน้าพี่เลยก้าวหน้าเบี้ยเจียนเบี้ยไม่เบี้ยอะไรเนี่ยไม่ก้าวหน้าเว็บเบี้ยอะไรเขาบีละไม่ก้าวหน้าไม่เบี้ยเว็บเสี่ยวมาก้าวหน้าพี่เลยไม่ก้าวหน้าไม่เล่าเพ่เล่ามาก้าวหน้าพี่เลยไม่ก้าวหน้าไม่ด้วยเว็บก้าวหน้าด้วยมากูดูพี่เลยพยายามยังหันดามีอาใจเนี่ยก้าวเนี่ยไม่ก้าวหน้าเลยไม่เล่าดอกทะลุก้าวหน้าเลยเล่าเสียไม่ชีรอเลยด้วยกูดูเลยไม่ชี อากูดูเลยไม่ใช่พยายามยังหันดาชิมยาด้วยแต่เนี่ยดราม่ามูลิงก์มูชุกอ่ะเชยอ่ะกงลงดีพิวกามยาจีเวพิวกามยาพี่เด็ดด้วยอาจารย์อากูดูเลยไม่ใช่กูดูเลยไม่ใช่หรออาจารย์ไม่ใช่อาจารย์มาไม่รู้เรื่องน่าดออาจารย์เลยไม่ใช่ด้วยด้วยจ้าพยายามยังหันดาเลยพี่ต่อสิ่งกูกระยาเสียอาจารย์ อาจารย์นับปากาลุดอสเซกูดูอากูดูมาโซยาพิวกามยาตบอสเซกูเลกเรียเซมันมีละถ้าส่วนนี้อากูดูเซย์ definition ดีทำไมสุรุยสาโอมาสามยันนันสิลีด้วยเดล่ะสามยันนันสิลีด้วยบาลาเชพับบามีอากูดูเซย์โซดีมามาเก้าโนเซย์ อะไรมาอาจารย์ใจสุราลีไลน์ตาทาบาสามวันไม่กงใจไม่ได้ปีนี้อากูดูสุราบายสันจิมเบกูดูนี่สันจิมเบพี่ตัวเสอะไรรอเนี่ยบัดต้องอธิมเจนนายยินดาวมาตีเนี่ยนี่ดอกยาเมเขาบาลาเชอะไรตีเนี่ยนี่กูยาเมสุบิเมตีมาเวจะมาเบียวดาระเนี่ยเช่นมาบาดวาวละอาจารย์ตีกูเจนเนี่ยเช่นบาเมมาเก้าโนเส อภิสิทธิ์ดอสิเนี่ยกูเบียวยิ่งมาเก้าโนเอโจกูเอจิเลขนาสิโดอาจารย์เสกเกะนะคะกูดูตัวเมย์สุรกูดูดีเบมาบาลเลสุยทำไมสุรุยสาโอมาสามยันนะนั่นเสกกูโตไลดาชาลล์เวรกันนั่นเสกกูมากูดูเสกด้วยบาลาอะไรด้วยอะไรเดียวกูดูเลยยาวเลยเชิดฮะ กูดูเลยยาวเลยเชื่อสอยังเชื่อสราวตีละตีน้องไฮไลท์เลยเนี่ยลงทาระน้องโฮเชนน้องเราอย่างส่งแค่นั้นดีกว่าดิใครเนี่ยคิดหมดดอกดิเขาเด่นน้องไฮไลท์เดลี่เนี่ยสอยกูดูเสียสุดดีมาเบียร์ยาอ่ะก้าวน้องเสียอ่ะพี่กินน้องอ่ะพี่กินน้องเสียลุไม่ยิ่งอ่ะพี่ไม่ชีดอเสียเลยยาเลยลิไม่ชีวสวากินอ่ะปะนั่นเสียมาเบียร์เราไม่ชีกูจะรอกินน้องเดลี่ที่ไม่ตัวอ่ะพี่ไม่ชีดอเสียเลยไม่ยาเลยน้อง กังโดเซอพี่ไม่ชีโดเซกังโนอาจูโกเปจินเลขนาชีอาจารย์เซผมไม่ได้ยินอย่างนี้กูดูสุราอากูดูยังสั่งจิตเบตยาบ่เขาบีโนแกเอรอดีเนชยาบ่บีวิเบกาจารออกมาแกยังสิ่งนี้เลยด้วยเดล่ะวิเบเซโซดีมากูดูอากูดูกันโนอีกูดูอากูดูแกนโซราอาจารย์เดียบดิ ตัวเย่อาจูพี่ตัวสี่ตัวเราสุดน้องเจลุมยาวละแกกระยาวเจเมกระยาสี่สุดีมากูดูอากูดูเมสุยากูดูอากูดูเมสุยานั่นนี่นั่นเป็นต้องทัดเทียมีกงปูสาด้วยนั่นเป็นต้องยี่จ้าสุนั่นเป็นต้องอาจารย์อาจูนับบามาลุดอสียามละ อาจารย์อาจารย์นับบามาลุดอสิสุตรงนี้ชัดเจนสามวันไม่กงเลยเบียดยาอาจารย์สิเนี่ยอีอเมโกพอบยาบาสุยอาจารย์สิดูอีอเมโกพอบยาบาอากูดูสิอากูดูสินักคุยมายามาลีอาจารย์สิอเมมาจังจูนับบามาลุดอสิมาสิมีเลี้ยมมีด้วย ถ้าจังทารีอุตจังเทเลยด่ะวิกฤติยาใจสุดีมาอาจารย์อาจูนับบามาลุดอสิตรีทาบีพีจิเมนน้อหน้าท้องน้อแต่ว่าไม่สวยมีอาจารย์ใจอาจูใจอาจูใจจังจูนับบามาลุดอสิตรีทาบีพีจิเมนน้อ มะก้าวโดอาจารย์พี่โดสิทาบีเยอะเลย
อากุโดอาจารย์ผิดต่อเสกกุโดเสกอากุโดกุโดรู้อีอโจผิดต่อเสกผิดต่อเสกจังโจนบามาลุดต่อเสกผิดต่อเสกถ้าสุไม่ยาบาบีเดี๋ยวทีนี้ไม่เว้นตามีเนาะแกอะไรดอมาอากุโดเสกจังเสกไหมอากุโดสุเรมะกาวโนเสกอภิสิทธิ์ต่อเสกมะกาวเนี่ยอโจเบ็ดต่ออากุโดเสกดีอโจยีด่าเนาะ อากุโดเสดีอเยอตรวจเป็นเนปากาลิตยามาพออากุโดเสดีเสนเนปาดราซินลงมาทั้งหลายไม่ตัวเสนีกูไม่เนรตัวอะไรดราซินดราซินอ่ะเปล่ามันไม่ดีจะตั้งนับยันเตอเมอ่ะรอตีบีบาลาเลยตัวบีตีนี่มันไม่ละซาเจียแค่เดี๋ยวสูดราซินอากุโดเสดีตีบีตีนี่ เออที่นี่สวาบาลเลยเสนีเสนีสวาบาลเลยดราซีอากุโดเสยเป็นเนบ้าเสนเนบ้าที่ที่ยาดละอันนี้อากุโดเสยเสนเนบ้าอยู่ด้วยเด็กขามันเนบัดดิกาโลบามูโลบามูเซยลูกอยู่ไรเด็กตาดีเสียรพี่อะตัวเก่าเยอะอะเชียบอยอะไรมามูโซระพามาเบียวเจนมูเนรามาฮก มูนีรามาฮบุโนสาจีเนี่ยไม่ทราบว่ามูนีราวิจีเนี่ยไม่เว้ยมูนีราจีจีเนี่ยไม่จีเว้ยมูนีเรมูเมียวมาฮบอะไรมูโซราดีอตัวยีราอเชียบอยมูลามูลาโซราปาลีสกโลโนเนี่ยมาลาปาลีลาเมบอกว่าพี่มาสุรุจูบอยรามูลาโซราปาลีสกโลเนี่ยมาลูบอย อายิงกันอายิงกันกูมูลาลูกตัวนี้ที่เป็นจะเป็นเมียอายิงกันดีอเมริกาสายเข้าใจละถ้าจะอเมริกามูลาลูกตัวนี้เนาะทำไมไม่ใช่รู้โมกุเซอร์พี่อายเดียนาบุเรตุสุยมูลาเนปยาอเวซานิเตนาจับบุล่ะ อเวซามูลาตนามูลาไอ้จังที่เจเน่มาละเอร่าตัดยาสินจามาเต็มเลยประเดี๋ยวสาวจะมาอุบัติตัดยาสินมาบาร์เลยเอาไปนอนรอมูลาสุราอายิงกันถ้าส่วนโลบมูเซสุราอาเชียบอยโลบมูลาชิดอเซโลบมูลาชิดอเซโกตัวเบียวไลโดโลบมูเซโลบาสุรา เนปาลีว่าเนมาลูบอยลูจินเต็มมือลูจินเต็มมือกูลอบาลูตัวนี้แต่จังลูจินเต็มมือไอ้ยี่ขันสีดอเซกุลอบามูลาสีดอเซลูตัวนี้ถ้าส่วนลอบมือเซสุราบาไอ้ยี่ขันนั่นเอง โลจินเต็มมือโลบะยิ่งแค่ไหนสุริยาโลบะดีเสียมาหกผู้เสียดตีเสียดตีสุดีมาเสียกูมีบีรอเสียกูเชลเลไลโดฮาริเสียกเลี้ยวเลยโลบะเตยกาเชลเลไลโดโลบะยิ่งแค่บีชีดเบสเสียดีอากุโดเสียเพียตัวโลบะสุดีมาโลบะเย่เดย์เบมาโลจินเน แต่แม่เด็กนี่แต่เด็กตัวจ่าเร่ชิคเก้นเน่สมแม่เด็กอากงลุงดงว่าอะไรล้อเปล่าเดฟเนชั่นมีอะไรพูดเนี่ยอะไรจะว่าเสียดตีจ่ามาเต็มเลยคุณรอล้อว่าสุราลูจินเน่น่าจะเชื่อเบี้ยแต่แม่เด็กส่วนแรกเนี่ยคงมีเนี่ยทำมีอะไรต้องว่าเลยอะไรล้อเปล่านะจ๊ะทีนี้มาลูจินแต่แม่หมูล้อว่าเสียดตี อายุกันสิ่งใดสิ่งก็ลบมือเสียแต่จังอะไรสิ่งสุราอายุก็ยังอยู่วิธีละสิ่งหมดละถ้าส่วนอะไรลบมือเสียผิดไหลอายุมาเนี่ยเสียอ่ะเสียอายุเลยจุ่ยเลยลูจีเนี่ยเสียก็เลยผิดไหลแต่ตอนนี้จ้าเองเลยที่ตอนนี้ตัวน้าท้องจีเนี่ยเนาะ
นั่นเลยส่วนเลยทักกันทักกันชูจีนี่เลยอาญาดาลิสานี่เลยทักกันทักกันซาจีนี่เลยอ่ะด้วยที่เลยส่วนเลยดีบอมันนี่แต่นี่เลยแต่ไม่นี่ได้จ้ะเส้นแต่นั่นยาดาด้วยที่ส่วนเลยอายุงูยูเลยสักเลี้ยมาล้อบาลเลยเชลเลยไรก็ดีเส้นดีดันดีเนี่ยดีอาดาดีด้วยที่เรนเนี่ยฮารีเจ้าเลยด้วยนี่รักวะจีนเนี่ยเนี่ยแต่ช่วยสุดด้วยเนี่ยเปลี่ยวเนี่ย เนาะฮะล่ะเมียเบี้ยวนี่เลยตุนามันทำเบี้ยวนี่ให้บาเบี้ยวนี่ได้เลยสุดตัวหูเสียวนี่ได้เนี่ยเขาทำมาบุล่ะเออเราไม่รู้มันเสียวล่ะถ้าสุดใส่สุดละอายุงูเสียวอยู่บีตีเลยใส่เทมมามาล้อบาลีเลยเชลเลยไรอ่ะดีใส่ดีล้อบมุสเซอันนี้ล้อบมุสเซดีอันนี้ด้วยเป็นอะไรเชปะอันนี้เป็นใส่ดีกูโลจินเนสัยมีผิวพูดละเส้นกูมีบีรอโลจินเนสัย สาลีเดซามยังไรด่านเนี่ยที่สาลีลูจินไรด่าที่ปันลีลูจินไรด่าที่กาจีลูจินไรด่าสุดเลยสิบพูดละก็ว่ากูมีนาลีจีบีแม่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 ลีจีบีก็มีนาลีกูจีบีงาตัวเราชอบอะไรสูบีรอจีนั่นเดซีลีว่าพิพูละอะไรบาสีเลยอ๋อล้อบมูสีสุระก้าวเนสีละมาก้าวเนสีละอ่ะพี่สีละละมีสีวุละ มาเก้าเนี่ยจะไปมาละมาเบียวละไอ้เนาะก็ว่ากูแม่จีบีอะไรบีนี่เลยงาตัวเราชอบอะไรงามาเปลี่ยนโลกเขาเดล่ะอันนี้เราเลี้ยงเนี่ยอากูดูมันมาดีกูรอเตียวมาอันนี้สิบบาทเลยกูเบสิเลยสัตย์เตียวมากูรอเราเลี้ยงไปทำอะไรตลอดมาอากูรอบมือเสียสิบบาทเราเนี่ยเยอะไหมอันนี้สิบบาทดีบาลเลยสุรามาเบียวน้องจะเชื่อตัวไหมพี่เอาหน้าตัวอะไรไหมอากูดูสิเส้นนะบ้ามา น้องเด็กกูว่าดีเนี่ยมันเนี่ยบ้านนี่ก็ไปเลี้ยงเลยโดดมูเซย์สุราโดดมูเซย์ดีเอเยอเดรนับป่าถ้าส่วนโดดมูเซย์ลูกเบี้ยวไหลทำไมไม่ใช่รูตี้อ่ะแม่เอเชียก็กับบาร์เรลโดดมูลาสีโดเซย์ถ้าส่วนโดดมูลาสวาบาร์เอเยี่ยงกันสีโดเซย์ส์ดีเซย์ลีมาร์เอเยี่ยงกันอ่ะโดดาร์เอโดดาสุราก็ ล้อบ้าก็โลจีเนสุยโทษากะเสจิมเป็มาโลจิมบูล้อบ้ากันนิดเดียวสุยโทษากะไม่ได้แต่ผู้ล้อบ้าเลี้ยงจีนนั่นเองโทษาพี่นี่ไม่จีนนั่นผู้มาโลจีนเนี่ยมูยามันนิดเดียวมูยามาจีนนั่นเดียวมูยาเลี้ยงพี่ลายตู้เย่มูยาดีนูเนียนีลาแค่แทนนี่ละ แค่แทนนี่ล้อบ้าจ้าเราโลจีนี่เราเบียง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 นี่ล่ะนู่นนู่นเนี่ยเนี่ยลีเอาจุ้ยมาโมบุลาฮีเอออะไรมีอะไรจ้าช่อเลยด้วยจ้าเราใจมุ่งไม่ได้มุ่งลุกไปเลยเออดิลูลาเราแค่แทนนี่เจนเจนนี่ด่าสุยโดดามูลาสีโดสีดีมาโลจีมันนี่แต่มาเจนนั่นแต่ยังแค่หน้าพี่เด็กด้วยจ้าแค่แทนเจนเจนนี่ โดดามูลาสีโดเซดับบ่าวเดนอแต่เจ้าโดดามันเดมียาดีบาโกเอชแคมพีดาเลยล้อบาโกโกโลจีนายาเย่เจนัดเดโกโลจีนาเมียเย่เมจินัดเดโดดาโกซาจีนาซายาเย่ล้อบาโกซาจีนาเมซายาละเนโกจีจีนาจียาเย่เจนัดเดเนเดเดล้อบาแค่บีโรเลจีจินดีเลยเข้าบีโน โดดาจ้าโกจีจีน่ะไม่จีอาวุโสยโกจีจีน่ะเสียในท้องน้องๆในกวนนี่เลยที่รู้อะฮัลโหลก็เช้าในไรจีตัวไรจีตัวเลยสวยเอ้ยเราบาดเจ็บเลยซาดีเนี่ยเนี่ยกูโดดาถอยเอาละโมบุล่ะเออเอ้ยเราสวยโดดามูลาสีโดเซ่เดี๋ยวน้าเด็กกูว่าจ้าเรานับตรงโมฮามูลาสีโดเซ่ ถ้าจะมอมูลาสีได้จ้าหรอมอละมอฮาสุราโลจิมันเลยไม่ดีมาโลจิมันเลยไม่ดีเนี่ยแต่มันเลยไม่ดีมันเนี่ยแต่มันเลยไม่ดีอายุเยอะแต่บ่มันกูไม่ดีเลยด้วยไม่ดีมุแต่นี่อาพี่ด้วยเว้ยเลยสายเก่ามาละไอ้ยังเก่ามาละเข้าใจละสายยังเก่ามาละไอ้ยังเก่ามาละถ้าเลยบาลูกเนี่ยด้วยเว้ยเนี่ยโชว์ดละเชิญดละ มันดีป้ามันดีด้วยเว้ยเลี้ยลีแล้วไทยไทยไม่ไม่งูเงาเงา
ဖြစ်နေအဲ့ဒါပါလေမောဟမူလရှိသောစိတ်လူချင်းနဲ့စိတ်ဖြစ်နေရင်မချင်းတဲ့စိတ်ဖြစ်နေရင်ဘာမှမသိတဲ့စိတ်ကြီးဖြစ်နေတယ်တွေ့ဝေတဲ့စိတ်ကြီးဖြစ်နေပြီဆိုရင်တိစိတ်တို့ဒီမကောင်းသောစိတ်အပြစ်ရှိသောစိတ်မကောင်းသောအကျိုးကိုပေးတတ်သောအကြောင်းစိတ်ဒါကြောင့်လောဘမှုစိတ်ဖြစ်လာရင်လူချင်းမှုနဲ့ဖြစ်နေရင်အဲ့ဒီလောဘမှုစိတ်ကိုအရင်တည်ပြီးတော့မြတ်တေခဲ့သည်ရှိသော ဒီအရင်လေးကိုဆွဲလန်းတဲ့စိတ်ကလေးနဲ့တေလွန်ခဲ့သည့်ရှိတော်ဒီအစင်းဒီအတန်းဒီအနံ့ဒီအရာဒါဒီတွေ့တွေကိုလူချင်းတက်မဲ့မှုအရင်ခံပြီးတေခဲ့သည့်ရှိတော်မကောင်းတဲ့အကျိုးဘယ်လိုပေးလဲဆိုရင်လောဘစိတ်နဲ့တေခဲ့ရင်ပြိတ္တာဘုံတို့ဝင်တဲ့လောဘစိတ်နဲ့တေခဲ့ရင်ကိုနှစ်တဲ့အာယုံနဲ့ခွာမရအောင်သူကညစ်ကပ်နေတယ်တဲ့ပြိတ္တာဘဝရောက်တယ်တာသမီးကိုဆွဲရင် ตาตมีอยู่ซวยโลโกเมียก็งานาหนีเลยโลเบตาตมีมาไม่ฉิบรู้จินล่ะตู่งาเมบวชเปียงซ้าไปมั้ยงานามาหนีนี่ชาเลยโลอเมหนีไม่เปลี่ยนเลยดาอเมเองขอล่ะบาลุเลยโหว่าแลหนีๆไปแม้ตู่อ่ะตู่อ่ะเปียวนี่เลยดีอ่ะหลูอ่ะไม่จ้าอยากเข้าเด้ล่ะมันไม่เนียนอู เออตัวอะไรดีหลูฤทธิ์โหลไม่ได้อาคาจ่ายบาลุเลยที่มีที่ยาสรอกสาวโหที่โหลยาเลยอุอสาที่โหลยาเลยโอฤทธิ์ขวดดิประกันดิที่โหลยาเลยสรอกไอ้หลูอตันเนี่ยงาชื่อเลยตะมี้โหลต้าโหลยมิ้นโหลงาซ้วยลั้นพี่รอเตยตั้วดาก๋วยโหลตัวอัจฉะเต้นี่จม้ารัวอ๋ออเมยก็งาโหซ้วยลั้นโหลหนีนี่ดาเวงารัวพัวรอดิโหลนี่เลยโหลเล็กขันล่ะไม่ขันมูอะหินน้องอ่ะไม่เต้เลยหมองน้ำมาดิอกงเต้ ဟုတ်တယ်လားညီညီညွညွအေးလဲအတူတူရေချိုးကန်းသွားလဲအတူတူဟုတ်တယ်လားပြီးရင်ဒီတဲ့ဆိုးလာရင်ဘာလုပ်လဲအရှင်ဘုရားလုတ်ပါအမေကတော့မကြုတ်ဘူးဆိုနှင်းလားမနှင်ဘူးလားဒါကြောင့်လောဘဆိုတဲ့တွေ့တာမှုသည်မကောင်းဘူးအပြစ်ရှိတယ်မကောင်းတဲ့အကျိုးပေးတယ်ကိုယ်တွေ့တဲ့နေရာမှာကိုကက်ရတယ်ပြိတ္တာဘဝဒေါသဆိုတဲ့ခက်ထန်ကြမ်းတမ်းမှုမကျေနပ်မှုနဲ့တေးရင် မကျေနပ်မှုတွေနဲ့နေရတဲ့တပုံကြီးနေရတဲ့ပူလောင်နေရတဲ့ငရဲကိုကြားတယ်။မောဟဆိုတဲ့တွေ့တွေ့ဝင်နဲ့သိရင်အမြဲတမ်းအိတ်နေတယ်။အိတ်နေတာဆိုတာအဲ့ဒီဘဝမျိုးဆိုတော့ဒရစ္ဆန်ဆိုတာကြည်လိုက်ရင်အမြဲတမ်းတွေ့တွေ့ဝင်နဲ့အိတ်တဲ့ဒရစ္ဆန်များတော့ဒါကြောင့်ဒီစိတ်သုံးမျိုးဒီမကောင်းတဲ့အတွဲကြောင့်လောဘစိတ်နဲ့တေခဲ့ရင်ပြိတ္တာဘုံတို့ဝင် ดอดาจีหลินเปงเงยยอกยาอำมันเบมอหาสิทธิ์เนี่ยเตแก่เพียงพี่ยาติริสันซูต้วนลีหันสิทธิ์ 3 မျိုးซ่นขวาเปโลชุซูต้วนลีหันสิทธิ์ 3 မျိုးอ่ะเบสิทธิ์เลยลောบมุสิทธิ์ดอดมุสิทธิ์มอหามุสิทธิ์ดีมะกองดอสิทธิ์อปิชิดอสิทธิ์มะกองดอจูเปเจเดด้วยจอกดีสิทธิ์ 7 မျိုး တနည်းအားဖြင့်အကျယ်ပြောရင်7မျိုးအကျဉ်းချုပ်ရင်3မျိုးကိုစွန့်ခွာပယ်လို့ချိုးတယ်ပယ်ရမယ်စေရပြီနော်ဒီနေ့တော့လောင်းနေရပ်ပါမယ်